ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܕܝܘܡ ܓܘ ܐܬܪܐ ܕܣܘܝܕܢ ܝܘܚ، ܓܘ ܡܕܝܢܬܐ ܕܣܬܘܟܗܘܠܡ. ܬܦܝܩ ܠܢ ܒܡܝܩܪܐ ܕܢܚܐ ܐܠܝܐ، ܗܘ ܕܝܠܗ ܓܘ ܫܘܬܦܘܬܐ ܕܐܝܢܢܐ. ܒܬ ܗܡܙܡܚ ܥܡܗ ܘܥܡ ܦܪ̈ܨܘܦܐ ܕܝܢܐ ܠܐܟܐ ܒܐܬܝܐ، ܫܘܠܗ ܘܦܘܠܚܢܗ ܡܘܕܝ ܝܠܗ، ܘܕܪܚ ܫܠܡܐ ܥܠܗ ܒܘܫ ܙܘܕܐ ܓܢܗ ܡܕܥ ܠܗ، ܚܙܚ ܐܗܐ ܡܝܩܪܐ ܕܢܚܐ ܡܢܝ ܝܠܗ. ܫܠܡܐ ܥܠܘܟܘܢ ܡܝܩܪܐ ܕܢܚܐ، ܒܚܕܝܐ ܝܘܚ ܪܒܐ ܩܕ ܝܗܒܠܘܟܘܢ ܥܕܢܐ ܘܦܪܣܬ ܕܗܡܙܡܚ ܥܡܘܟܘܢ. ܪܒܐ ܒܫܝܢܐ ܘܒܪܫܝܫܢ ܥܝܢܐ. ܡܢܝ ܝܠܗ ܕܢܚܐ؟ ܕܢܚܐ ܒܪܘܢܐ ܕܐܠܝܐ ܡܢ ܒܓܕܕ، ܥܝܪܩ، ܕܘܪܐ، ܡܕܝܢܬܐ ܙܥܘܪܬܐ ܫܡܗ ܕܘܪܐ، ܐܝܢܝ ܕܝܬܘܢ ܗܕܝܐ ܒܫܡܥܐ ܒܘܬ ܕܝܗ، ܟܠܗ ܣܘܪܝܐ ܦܠܝܛܐ ܝܢܐ ܡܢ ܓܘܗ. ܫܢܬܐ 1977 ܐܬܐ ܗܘܐ ܠܢ ܥܠ ܣܘܝܕܢ. ܝܡܝ ܗܠܒܬ ܫܡܗ ܝܠܗ ܚܡܐ، ܘܐܝܬܠܝ ܐܪܒܥܐ ܐܚܘܢܘ̈ܬܐ ܘܬܠܬܐ ܚܬܘ̈ܬܐ ܙܐ. ܟܠܢ ܠܐܟܐ ܝܘܚ، ܐܚܟܝ ܚܕ ܐܚܘܢܐ ܐܝܬܠܢ ܓܘ ܟܢܕܐ ܒܚܝܐ ܝܠܗ. ܐܝܬܠܝ ܓܒܝܪ̈ܐ، ܐܝܬܠܝ ܚܕ ܒܪܬܐ ܘܚܕ ܒܪܘܢܐ. ܒܪܬܝ ܟܬܪܝܢ ܝܠܗ 19 ܫܢ̈ܐ ܘܒܪܘܢܝ ܕܢܝܣ ܝܠܗ ܗܠ ܒܬ ܗܘܐ 15 ܫܢ̈ܐ. ܐܠܗܐ ܢܛܪ. ܒܣܝܡܐ، ܐܬ ܒܢܘܢ̈ܐ. ܐܚܢܢ ܒܫܘܪܝܐ ܐܡܝܪܢ ܩܕ ܓܘ ܫܘܬܦܘܬܐ ܕܐܝܢܢܐ ܝܘܚ. ܟܘܝܐ ܬܢܝܬܘܢ ܐܗܐ ܫܘܬܦܘܬܐ ܡܘܕܝ ܝܠܗ، ܡܘ ܥܒܕܐ ܝܬܘܢ ܠܐܟܐ؟ ܒܟܠ ܚܕܘܬܐ، ܫܘܬܦܘܬܐ ܕܐܝܢܢܐ ܗܠܒܬ ܦܝܫܠܗ ܫܘܬܐܣܬܐ ܫܢܬܐ ܕ2010، ܝܪܚܐ ܕ5. ܚܙܐ ܗܘܐ ܠܢ ܩܕ ܣܢܝܩܘܝܬ̈ܐ ܐܝܬ ܗܘܐ ܩܕ ܗܘܝ ܗܘܐ ܚܕ ܫܘܦܐ ܕfamilies ܓܡܥܝ ܗܘܘ ܓܘܗ. ܪܫܝ ܗܘܐ ܝܗܘܐ ܚܕ ܒܝܬܐ ܬܪܝ، ܬܡܐ ܡܨܝ ܓܡܥܝ، ܡܩܝܡܝ ܒܢܘܢܝܗܝ، ܒܢܘܢܝܗܝ ܙܐ ܒܚܡܠܝ ܓܘܗ، ܘܫܪܟܐ. ܐܢܐ ܒܬܟܪܢ، ܒܥܕܢܗ ܒܪܘܢܝ ܙܥܘܪܐ ܗܘܐ ܗܝ ܥܕܢܐ، ܐܝ ܕܡܕܢ ܗܘܐ ܠܗ ܠܫܘܬܦܘܝܬ̈ܐ، ܠܐ ܚܡܠ ܗܘܐ. ܟܐ ܚܙܝ ܗܘܐ ܩܕ ܠܝܬ ܗܘܐ ܠܗ ܫܘܦܐ ܓܘ ܫܘܬܦܘܬܐ، ܣܒܒ ܫܘܬܦܘܬܐ ܝܗܘܐ ܩܐ ܐܢܫ̈ܐ ܓܘܪ̈ܐ، ܐܬܝ ܗܘܘ، ܚܡܠܝ ܗܘܘ. ܐܝܢܐ ܝܠ̈ܐ ܙܥܘܪ̈ܐ، ܝܥܢܝ، ܟܠ ܪܫܝ ܗܘܐ ܩܕ ܠܝܬ ܗܘܐ ܠܗ ܫܘܦܐ ܬܡܐ. ܐܝܓܗ ܒܝܕܥܝܐ ܝܬܘܢ، ܐܝܓܗ ܕܐܢܫ̈ܐ ܓܘܪ̈ܐ ܙܐ ܓܡܥܝ ܘܚܡܠܝ، ܚܕ ܓܗܐ ܩܐ ܪܝܡ ܗܘܐ، ܐܢܝ ܚܫܒܝ ܗܘܘ ܦܠܫܐ ܝܢܐ. ܐܝܓܗ ܒܕ ܗܕܟ ܠܐ ܡܚܒܝ ܗܘܘ. ܐܝܓܗ ܐܡܝܪܢ، ܓܪܒܚ ܗܘܝ ܠܢ ܚܕ ܫܘܬܦܘܬܐ ܕܝܠ̈ܐ ܙܥܘܪ̈ܐ، ܝܥܢܝ ܡܚܒܝ ܒܗܘܝ ܓܘܗ، ܘܐܢܝ ܓܪܫܝ ܩܐ ܐܒܗܝܗܝ ܩܕ ܢܒܠܝ ܠܗ ܫܘܬܦܘܬܐ. ܠܐ ܐܝܓܗ ܕܐܒܗ̈ܐ ܓܪܒܝ ܢܒܠܝ ܝܠ̈ܐ ܙܥܘܪ̈ܐ ܩܐ ܫܘܬܦܘܬܐ. ܝܥܢܝ ܟܐ ܒܪܫܚ ܩܕ ܝܠ̈ܐ ܙܥܘܪ̈ܐ ܠܐ ܝܢܐ ܡܚܘܒܐ ܐܗܐ ܒܝܬܐ ܕܝܘܚ ܓܡܥܝܐ ܓܘܗ. ܘܒܚܝܠܐ ܕܐܠܗܐ ܘܫܟܝܪܐ ܐܠܗܐ، ܝܥܢܝ ܟܐ ܡܘܬܝ ܠܢ ܒܦܘܠܚܢܢ، ܘܗܕܝܐ ܝܠ̈ܐ ܙܥܘܪ̈ܐ ܐܝܓܗ ܕܦܠܛܝ ܡܢ ܠܐܟܐ، ܗܡܫܐ ܗܘܝ ܒܩܘܪܐ ܩܐ ܐܒܗ̈ܬܐ، ܐܝܡܢ ܒܕܥܪܚ ܚܕ ܓܗܐ ܐܚܪܬܐ، ܝܥܢܝ ܐܝܡܢ ܝܠܗ next time ܕܐܬܚ ܥܠ ܫܘܬܦܘܬܐ. ܠܐܟܐ ܡܥܢܝܐ ܝܠܗ ܩܕ ܒܚܡܠܐ ܝܢܐ ܘܚܙܝܐ ܝܢܐ ܩܕ ܚܕ ܫܘܦܐ ܝܠܗ ܕܬܦܩܝ ܡܢ ܝܠ̈ܐ ܙܥܘܪ̈ܐ ܐܚܪ̈ܢܐ، ܘܗܪ ܗܕܟ families ܒܪܓܫܐ ܝܢܐ ܩܕ ܒܚܡܠܐ ܝܢܐ ܓܘ ܕܐܗܐ ܒܝܬܐ. ܒܣ ܡܝܩܪܐ ܕܢܚܐ، ܐܚܬܘܢ ܠܐܟܐ ܒܐܬܝܐ ܝܢܐ ܐܒܗ̈ܐ، ܐܢܫ̈ܐ ܒܫܢ̈ܐ، ܟܠ ܝܘܡ ܝܠܗ، ܫܒܬܐ ܚܕ ܓܗܐ ܘܬܪܝ ܓܗ̈ܐ ܝܠܗ، ܡܢ ܒܬܪ ܗܕܐ ܝܠ̈ܐ ܙܥܘܪ̈ܐ ܟܠ ܝܘܡ ܒܐܬܝܐ ܝܢܐ ܠܐܟܐ ܩܕ ܚܙܝ ܐܘܝܕܠܐ، ܝܠܦܝ ܚܕܟܡܐ ܡܢܕܝܢ̈ܐ ܩܕ ܐܝܬܠܘܟܘܢ ܠܐܟܐ ܪܒܝܬܐ ܝܢ ܪܒܝܬܐ ܕܡܠܘܦܐ ܝܢܐ، ܕܐܟܝ ܝܢܐ، ܫܒܬܐܝܬ ܝܢܐ ܝܢ ܝܘܡܐܝܬ؟ ܗܠܒܬ، ܫܘܬܦܘܬܐ ܝܠܗ ܚܕ ܒܝܬܐ ܕܥܕܢܐ ܕܗܕܡ̈ܐ ܗܘܝ ܠܗ ܥܕܢܐ، ܝܥܢܝ ܠܝܬ ܠܗ ܡܢܕܝܢ̈ܐ ܕܥܒܕܝ ܠܗ، ܒܬ ܬܦܩܝ ܓܘ ܫܘܬܦܘܬܐ. ܟܠ ܝܘܡ؟ ܐܝܡܢ ܕܒܥܝ، ܐܝܡܢ ܕܒܥܝ. ܟܠ ܝܘܡ ܠܐ ܝܠܗ ܒܗܘܝܐ، ܣܒܒ ܝܠ̈ܐ ܙܥܘܪ̈ܐ ܡܕܪܣܐ ܐܝܬܠܗܘܢ، ܒܚܬܪ ܒܕܝܪܐ ܝܢܐ، ܐܒܗ̈ܐ ܟܝܚܐ ܝܢܐ ܡܢ ܫܘܠܐ ܒܐܬܝܐ ܝܢܐ ܘܫܘܠܢ̈ܐ ܕܒܝܬܐ ܘܫܪܟܐ. ܩܐ ܒܘܬ ܗܕܟ ܝܢܐ ܒܓܡܥܝܐ ܝܘܚ ܠܐܟܐ ܥܕܢܐ ܕܐܘܦ ܝܢܐ ܡܢ ܫܘܠܐ ܘܝܠ̈ܐ ܙܥܘܪ̈ܐ ܙܐ ܠܝܬ ܠܗܘܢ ܡܕܪܣܐ، ܥܕܢܐ ܝܘܡܐ ܕܡܢܝܚܬܐ. ܝܘܡܐ ܕܡܢܝܚܬܐ. ܪܒܐ ܓܗ̈ܐ ܗܘܝ ܠܗܘܢ ܫܒ̈ܬܐ مثلا، ܝܬܒܝ ܡܢ ܡܕܪܣܐ ܠܝܬ ܠܗܘܢ، ܦܐ ܓܡܥܚ ܠܐܟܐ، ܥܒܕܚ activities ܓܘܪ̈ܐ ܩܐ ܕܝܗܝ. ܩܐ ܛܘܦܣܐ ܐܢܝ ܩܦܣ̈ܐ ܕܛܝܪ̈ܐ، ܠܐ ܕܝܗ 114 ܩܦܣ̈ܐ ܬܘܪܨܚ. ܘܟܠܗ ܝܠ̈ܐ ܣܘܪ̈ܝܐ ܥܒܕܝ ܠܗܘܢ. ܡܢ ܛܪܣܬܐ، ܣܝܪܬܐ ܠܐܘܚܕܠܐ ܘܨܒܚܬܐ، ܝܥܢܝ ܡܬܝ ܪܢܓܐ ܐܠܗ ܓܘܢ̈ܐ. ܘܒܬܪ ܦܪܩܝ ܟܬܒܝ ܫܡܐ، ܘܒܚܛܝ ܦܠܛܚ ܡܘܚܕܠܐ ܟܠܝ ܡܬܚ ܠܗ ܓܘ، ܝܥܢܝ ܩܡ ܬܪܥܐ، ܓܘ ܫܘܩ. ܠܐ، ܓܘ ܐܝܐ، غابات ܝܐܡܪܝ ܠܗ، skogen. ܒܣܘܪܬ، ܡܘ ܝܐܡܪܝ ܠܗ. Anyway. ܘܩܡܘܕܝ ܚܘܕ ܠܗ ܐܗܐ ܡܢܕܝ، ܣܒܒ ܕܐܢܐ ܥܕܢܬ̈ܐ ܐܚܪ̈ܝܐ ܝܠ̈ܐ ܙܥܘܪ̈ܐ ܪܒܐ ܬܘܢ ܠcomputer ܘܠPlayStation ܛܒܘܠܐ. ܡܘܕܝ ܝܠܗ ܩܕ ܓܘܫܬܐ ܠܝܬܢ، ܠܐ ܝܠܗ ܗܘܝܐ ܓܘ ܦܓܪܐ. ܘܡܪ̈ܥܐ ܐܬܝܐ ܝܢܐ، ܐܢ ܝܠܗ diabetic، ܐܢ ܝܠܗ ܬܪܨܐ ܝܢܐ ܘܫܪܟܐ. ܐܝܓܗ ܐܡܝܪܢ ܩܕ ܡܒܠܓܚ ܠܗܘܢ، ܗܡ ܚܡܠܚ ܡܘܚܕܠܐ، ܘܗܡ ܩܕ ܦܠܛܝ ܩܡ ܬܪܥܐ، ܘܡܘܚܕܠܐ ܓܝܒ ܥܒܕܚ ܚܕ ܦܘܠܚܢܐ، ܘܗܪ ܩܪܒܢܬܐ ܝܠܗ ܠܐܘܚܕܠܐ. ܥܒܕܚ ܚܕ ܦܘܠܚܢܐ ܓܝ ܛܒܐ ܩܐ ܕܐܢܝ ܚܒܪ̈ܘܬܢ ܙܥܘܪ̈ܐ، ܣܘܦܪ̈ܐ ܘܛܝܪ̈ܐ ܘܫܪܟܐ. ܘܗܝ ܥܕܢܐ ܕܝܢܐ ܟܬܒܐ ܫܡܝܗܝ ܠܕܗܘ ܩܦܣ، ܘܐܢܝ ܛܪܘܨܐ ܝܢܐ، ܗܘܝܐ ܝܠܗ ܚܕ ܣܗܡܐ ܡܢܝܗܝ، ܘܡܬܘܝܚ ܩܡ ܬܪܥܐ، ܐܢܝ ܗܡܫܐ ܒܬ ܦܠܛܝ ܘܐܙܠܝ ܘܚܙܝ ܕܐܟܝ ܝܢܐ ܣܘܦܪ̈ܐ ܐܬܝܐ ܘܫܪܟܐ. ܘܡܝܬܝ ܚܒܪ̈ܘܬܝܗܝ، ܒܕܐܗܐ ܦܨܠܐ ܝܢܐ ܟܐ ܥܒܕܚ ܚܕ ܓܘܓܐ ܓܘ ܦܓܪܝܗܝ، ܡܦܠܘܚܐ ܝܢܐ ܦܓܪܝܗܝ ܘܫܪܟܐ. ܘܗܪ نفس ܥܕܢܐ، ܗܪ ܗܝ ܥܕܢܐ، ܐܢܐ ܩܦܣ̈ܐ ܚܙܝܬ، ܪܒܐ ܫܟܠܐ ܕܝܢܐ ܓܪܝܫܐ ܐܠܗ، ܡܘܬܒܐ ܝܢܐ ܒܝܕܓ ܕܐܬܘܪ ܩܐ ܛܘܦܣܐ ܘܫܪܟܐ. ܠܐܟܐ ܡܕܘܥܚ ܩܐ ܣܘܝܕܝ̈ܐ ܕܐܗܐ ܐܬܪܐ ܡܢܝ ܝܢܐ ܐܢܝ ܕܝܢܐ ܛܘܦܣܐ ܐܗܐ ܡܢܕܝ. ܝܥܢܝ ܚܕ ܡܢܕܝ positive ܝܠܗ ܩܕ ܐܝܓܗ ܕܝܢܐ ܚܙܝܐ ܐܗܐ ܥܡܐ ܐܬܘܪܝܐ ܡܘܕܝ ܝܢܐ ܥܒܕܐ، ܝܥܢܝ ܦܘܠܚܢܐ ܕܝܗܝ ܘܫܪܟܐ ܘܝܠ̈ܐ ܙܥܘܪ̈ܐ. ܦܐ، ܝܥܢܝ ܝܗܒܚ ܚܕ positive ܫܟܠܐ ܒܘܬ ܐܬܘܪ̈ܝܐ. ܩܐ ܛܘܦܣܐ ܐܪܒܥܐ ܓܗ̈ܐ ܗܘܡܙܡܐ ܝܢܐ ܒܘܬ ܐܝܢܢܐ ܘܒܘܬ ܕܐܗܐ ܦܘܠܚܢܐ ܕܝܢ ܓܘ newspapers ܘܫܪܟܐ. ܗܪ ܗܝ ܥܕܢܐ ܐܝܬܠܢ projects ܐܚܪ̈ܢܐ، ܩܐ ܛܘܦܣܐ ܛܪܘܨܚ ܛܝܪ̈ܐ ܡܢ reflex، ܘܪܩܐ ܕܡܚܬ ܚܕ ܦܪܝܐ ܐܠܗ ܒܕ ܠܝܐ. ܐܘܢ ܝܠܗ ܚܕ project ܐܚܪܢܐ ܝܘܚ ܦܠܚܐ ܐܠܗ، تقريبا ܐܘܦ ܐܘܢ ܗܪ نفس الشي ܝܠܗ ܗܘܝܐ، ܝܥܢܝ ܗܪ ܗܘ ܡܢܕܝ ܝܠܗ ܩܕ ܣܠܡܬ ܕܦܓܪܐ ܩܕ ܐܢܫܐ ܦܠܛ ܘܫܪܟܐ، ܘܗܪ ܗܝ ܥܕܢܐ ܩܕ ܡܚܙܝܚ ܩܐ ܣܘܝܕܝ̈ܐ ܘܩܐ ܡܠܬ̈ܐ ܐܚܪ̈ܢܐ ܐܬܘܪ̈ܝܐ ܘܦܘܠܚܢܐ ܕܝܗܝ ܘܫܘܬܦܘܝܬ̈ܐ. ܠܐ ܝܠܗ ܐܚܟܝ ܗܘ negative ܫܟܠܐ ܕܝܢܐ ܫܩܝܠܐ، ܒܠܟܐ ܪܒܐ ܡܢ ܫܘܬܦܘܝܬ̈ܐ ܕܝܢ. ܐܝ ܪܒܐ ܨܦܝܝ ܝܢ ܗܘܝܐ ܗܘܐ ܐܗܐ ܡܬܗܘܝܢܬܐ ܩܬܢ ܐܝܡܢ ܕܝܠ̈ܐ ܙܥܘܪ̈ܐ ܠܐܟܐ ܝܢܐ، ܬܦܩܚ ܗܘܐ ܒܝܗ، ܚܙܚ ܗܘܐ ܡܘܕܝ ܥܒܕܐ ܝܢܐ، ܡܢܝܗܝ ܗܡܙܡܚ ܗܘܐ، ܓܢܝܗܝ ܡܕܥܝ ܗܘܐ ܠܗ ܥܠܬܐ ܕܚܕܘܬܐ ܝܘܚ. ܐܚܟܝ ܐܚܢܢ ܙܐ ܥܕܢܢ ܡܩܘܝܨܬܐ ܝܠܗ، ܗܡܘܢܐ ܝܘܚ ܐܢ ܗܘܐ ܠܗ ܦܪܣܬ ܝܘܡܐ ܕܫܒܬܐ ܘܚܕܒܫܒܐ ܩܕ ܝܠ̈ܐ ܙܥܘܪ̈ܐ ܒܓܡܥܐ ܝܢܐ ܠܐܟܐ ܐܬܚ ܡܢ ܩܘܪܒܐ ܬܦܩܚ ܒܝܗ، ܡܕܥܚ ܩܕ ܝܠ̈ܐ ܘܒܢܬ̈ܐ ܕܝܢ ܓܘ ܣܘܝܕܢ ܝܢ ܓܘ ܚܕ ܐܬܪܐ ܒܪܝܐ ܬܢܚ، ܕܐܟܝ ܒܓܡܥܐ ܝܢܐ ܠܚܕܕܐ، ܡܚܕܝܘܟܘܢ ܦܪܨܘܦܐ، ܟܠܘܫܐ ܝܢܐ ܝܠ̈ܐ ܙܥܘܪ̈ܐ ܓܡܥܝ ܠܗ ܠܚܕܕܐ، ܚܕܐ ܚܕܘܬܐ ܓܘܪܬܐ ܝܠܗ، ܬܟܠܐ ܕܓܘ ܟܠ ܐܬܪ̈ܘܬܐ ܐܗܐ ܫܘܠܐ ܗܘܝ ܗܘܐ ܠܢ، ܝܠ̈ܐ ܙܥܘܪ̈ܐ ܓܡܥܚ ܗܘܐ ܠܗ ܠܚܕܕܐ، ܡܠܦܚ ܗܘܐ ܠܗ ܚܕܟܡܐ ܪܙܐ ܪܝܙܐ ܥܕܬܐ ܕܓܢܢ، ܘܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܕܓܘ ܐܬܪ̈ܘܬܐ ܦܪ̈ܝܫܐ ܕܝܘܪܘܦ ܩܘܘܡܐ ܝܢܐ. ܝܠ̈ܐ ܙܥܘܪ̈ܐ ܙܐ ܗܘܝ ܗܘܐ ܒܪܒܪ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ ܕܝܘܪܘܦܢܝܐ، ܓܘ ܠܫܢܐ ܝܢܐ، ܐܝܢܐ ܚܕܟܡܐ ܓܗ̈ܐ ܙܐ ܡܚܙܚ ܗܘܐ ܠܗܘܢ ܥܕܬܐ ܕܝܢ ܘܦܘܠܚܢܐ ܕܝܢ ܐܚܢܢ ܓܘܪ̈ܐ، ܘܝܠ̈ܐ ܙܥܘܪ̈ܐ ܡܚܙܝ ܗܘܐ ܠܗ ܩܐ ܕܗܘ ܐܬܪܐ ܕܒܚܝܐ ܝܢܐ ܓܘܗ، ܝܢ ܩܐ ܐܢܫ̈ܐ ܕܗܘ ܐܬܪܐ. ܐܗܐ ܪܒܐ ܨܦܝܝ ܦܘܠܚܢܐ ܒܥܒܕܐ ܝܬܘܢ. ܐܝܢܐ ܐܕܝܘܡ ܐܝܟ ܕܐܬܐ ܠܢ ܠܐܟܐ ܡܢ ܩܕܡ ܥܕܢܐ ܚܙܐ ܠܢ ܡܢ ܒܢܝ̈ ܐܘܡܬܐ ܕܝܢ، ܒܟܬܬ̈ܐ ܒܫܢ̈ܐ ܘܚܕܟܡܐ ܒܫܢ̈ܐ ܐܠܬܚ، ܓܡܝܥܐ ܝܗܘܐ ܠܐܟܐ، ܝܬܝܒܐ ܗܡܙܘܡܐ ܝܗܘܐ، ܒܬ ܗܡܙܡܚ ܡܢܝܗܝ. ܐܝܐ ܝܠܗ ܚܕܐ ܦܨܠܬܐ ܐܚܪܬܐ ܫܩܠܚ ܠܗ ܩܐ ܕܐܢܝ ܓܘܪ̈ܐ، ܐܢ ܕܝܢܐ pensionärer ܒܠܚ ܐܡܪܐ، ܝܥܢܝ ܐܢ ܕܝܢܐ تقاعد، ܠܝܬ ܠܗܘܢ ܚܕ ܡܢܕܝ ܥܒܕܝ. ܝܐ، ܐܝܓܗ ܐܡܝܪܢ، ܐܗܐ ܦܨܠܬܐ ܗܠܒܬ Assyrian Cultural Center ܥܒܝܕܐ ܝܢܐ ܩܕܡ ܥܕܢܐ، ܟܐ ܓܡܥܝ ܐܢܫ̈ܐ ܓܘܪ̈ܐ ܒܫܢ̈ܐ ܬܡܐ، ܘܫܪܟܐ ܓܗ̈ܐ ܐܡܪܢ ܐܘܦ ܐܚܢܢ ܗܪ ܗܘ ܡܢܕܝ ܒܬ ܥܒܕܚ ܠܗ. ܦܐ ܒܫܠܚ ܡܐܟܘܠܬܐ ܩܐ ܕܝܗܝ ܘܥܒܕܚ activities، ܬܚܡܢܬܐ ܗܕܟ ܝܠܗ ܘܩܕ ܓܡܥܝ ܘܒܥܝܚ ܐܚܬܐ ܦܬܚܠܚ ܡܥܘܕܠܐ، ܚܕ ܬܡܐ ܪܒܐ ܐܪܙܢ، 20 ܟܪܘܢܐ ܝܠܗ ܡܐܟܘܠܬܐ. ܝܥܢܝ ܗܘܝܐ ܝܠܗ ܚܕ ܩܘܪܒܐ ܕ2 ܕܘܠܪ̈ܐ ܒܠܟܐ ܗܕܟܐ ܡܢܕܝ. ܩܕ ܠܐ ܒܠܓܝ ܓܘ ܒܝܬܐ ܒܦܫܠܬܐ ܫܪܟܐ ܒܬ ܐܬܝ ܠܐܟܐ، ܒܬ ܬܦܩܝ ܒܚܕܕܐ، ܫܩܠܝ ܝܗܒܝ، ܛܠܚ ܒܝܢܓܘ ܒܠܟܐ ܡܚܕܕܐ، ܥܒܕܚ ܚܕܟܡܐ رياضة، ܗܕܟܐ ܣܢܝ، ܡܕܥܚ ܠܗܘܢ ܡܘܕܝ ܝܠܗ ܒܪܝܐ ܓܘ ܕܘܢܝܐ، news، ܒܬ ܬܪܓܡܚ ܠܗ ܩܐ ܕܝܗܝ ܒܠܫܢܐ ܕܣܘܪܬ ܩܕ ܦܪܡܝ ܠܗ. ܘܡܪܝܙܚ ܙܐ ܩܐ ܕܝܗܝ ܐܢ ܝܠܗ picnic، ܝܢ ܚܫܬܐ ܕܕܘܟܢ̈ܐ، ܡܚܙܚ ܠܗܘܢ museum ܘܫܪܟܐ. ܐܢ ܚܙܝܬܘܢ ܫܡܐ ܕܐܝܢܢܐ، ܝܠܗ ܐܝܢܢܐ Family Forening، ܝܥܢܝ ܡܥܢܝܘܗ ܩܡܘܕܝ ܝܘܚ ܦܪܝܫܐ ܫܡܐ، ܣܒܒ ܒܥܝܚ ܝܗܒܚ ܚܕ رسالة ܩܐ ܕܐܢܝ ܕܝܢܐ ܩܪܝܐ ܠܗ بأنه ܫܘܬܦܘܬܐ ܝܠܗ ܩܐ ܟܠܗ، ܩܐ ܕܗܘ ܝܠܐ ܙܥܘܪܐ، ܩܐ ܥܠܝܡ̈ܐ، ܩܐ families، ܐܘܦ ܩܐ ܐܢܫ̈ܐ ܓܘܪ̈ܐ ܒܫܢ̈ܐ. ܐܚܟܝ ܩܐ ܐܬܘܪ̈ܝܐ ܝܠܗ ܩܕ ܠܫܢܐ ܕܝܢ ܒܝܕܥܝܐ ܝܢܐ ܝܢ ܐܢܫ̈ܐ ܐܚܪ̈ܢܐ ܙܐ؟ ܗܠܒܬ ܐܚܢܢ ܫܘܬܦܘܬܐ ܝܠܗ، ܝܥܢܝ ܗܘ ܡܢܕܝ ܩܕܡܝܐ ܝܠܗ ܩܐ ܐܬܘܪ̈ܝܐ ܝܢܐ، ܐܝܢܐ ܐܚܢܢ ܐܬܘܪ̈ܝܐ ܗܠܒܬ، ܐܝܟ ܕܝܘܚ ܒܐܡܪܐ ܐܬܘܪ̈ܝܐ ܝܥܢܝ ܟܠܗ ܐܢܝ ܝܢܐ ܡܢ ܬܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܘܗܪ ܗܝ ܥܕܢܐ ܠܐ ܥܒܕܚ ܦܘܪܫܘܢܝܐ، ܐܢ ܐܬܝ ܢܘܟܪ̈ܝܐ ܬܘܪܝ ܩܐ ܛܘܦܣܐ ܐܢ ܝܢܐ ܣܘܝܕܝ̈ܐ ܘܫܪܟܐ ܐܬܝ ܒܫܝܢܐ، ܪܒܐ ܒܚܕܚ ܩܕ ܡܚܙܝܚ ܐܬܘܪ̈ܝܐ ܡܢܝ ܝܠܗ ܘܦܪܣܚ ܠܗ، ܝܥܢܝ ܠܐ ܗܘܚ ܕܒܝܪܐ ܬܪܥܐ ܒܬܪܢ ܐܚܟܝ ܩܐ ܓܢܢ. ܓܠܛܐ ܥܒܕܚ ܠܗ ܒܠܟܐ ܕܪܒܐ ܓܗ̈ܐ. ܒܠ ܦܪܣܚ ܠܗ ܘܡܕܥܚ ܩܐ ܕܘܢܝܐ ܡܢܝ ܝܢܐ ܐܬܘܪ̈ܝܐ ܘܡܘܕܝ ܝܢܐ ܥܒܕܝܬ̈ܐ ܕܝܗܝ ܘܒܘܬ ܬܫܥܝܬܐ ܘܫܪܟܐ. ܓܪܓ ܚܕܟܡܐ ܦܬܚܚ ܬܪ̈ܥܢܢ ܩܕ ܐܬܝ ܚܙܝ ܠܢ، ܝܥܢܝ ܡܢ ܩܘܪܒܐ، ܒܚܫܒܢ ܒܘܫ ܡܪܦܝܕܐ ܒܬ ܗܘܝܐ ܐܢ ܗܘܚ ܐܚܟܝ ܕܒܝܪܐ ܩܐ ܓܢܢ. ܐܚܬܘܢ ܕܝܘ ܠܐܟܐ ܚܙܐ ܠܢ، ܡܢ ܒܬܪ ܗܕܐ ܒܬ ܗܡܙܡܚ ܡܢ ܚܕܟܡܐ ܦܪ̈ܨܘܦܐ ܕܩܕ ܠܐܟܐ ܐܬܝܐ ܝܢܐ ܫܘܪܟܐ ܝܢܐ، ܟܐ ܗܡܙܡܝܬܘܢ ܩܬܝܗܝ؟ ܐܝܬܠܘܟܘܢ ܦܪ̈ܨܘܦܐ ܩܕ ܩܝܡܝ ܗܡܙܡܝ ܩܬܝܗܝ ܡܢܝ ܝܘܚ ܐܚܢܢ، ܡܘܕܝ ܝܘܚ، ܬܫܥܝܬܢ ܘܠܫܢܢ، ܓܘ ܕܗܝ ܐܝܟܢܝܘܬܐ ܕܩܕ ܐܕܝܘܡ ܝܘܚ، ܝܢ ܕܐܬܝ ܟܠ ܚܕ ܡܢ ܚܒܪ̈ܘܬܗ ܘܚܙܡܢ̈ܗ ܒܝܬܒܝ ܒܗܡܙܡܝ، ܡܥܒܪܝ ܚܕ ܥܕܢܐ ܨܦܝܝ ܘܚܪܬܐ ܒܬ ܐܙܠܝ ܒܝܬܐ؟ ܐܚܪܢܐ ܐܝܢ ܣܗܡܐ ܙܘܕܐ ܝܠܗ ܩܕ ܝܬܒܝ ܚܡܠܝ ܡܘܚܕܕܐ. ܐܝܢܐ ܒܝܠ ܥܕܢܐ ܘܥܕܢܐ ܟܐ ܡܚܙܚ ܠܗܘܢ ܚܕ ܦܝܠܡܐ ܝܠܗ ܩܐ ܛܘܦܣܐ، ܚܕ ܒܢܝܣܢ، ܙܘܝܚܐ ܕ1 ܒܢܝܣܢ ܥܒܕܐ ܝܢܐ، ܘܙܡܪ̈ܝܬܐ ܕܝܢ ܘܫܪܟܐ، ܝܥܢܝ ܐܚܢܢ ܟܠ ܡܢܕܝ ܠܐ ܡܨܚ ܡܬܚ ܠܗ ܩܕ ܡܣܩܕܚ ܠܗܘܢ ܐܢܫ̈ܐ ܡܢܢ، ܒܠ ܚܡܠܝ ܩܐ ܓܢܝܗܝ، ܝܥܢܝ ܪܒܐ ܒܠܟܐ ܕܚܕ ܣܗܡܐ ܡܢܝܗܝ ܠܐ ܝܢܐ ܐܬܘܪ̈ܝܐ ܝܕܥܝܐ ܓܢܝܗܝ، ܐܝܢܐ ܗܪ ܗܝ ܥܕܢܐ ܗܘ ܡܢܕܝ ܕܒܥܝܚ ܡܡܛܚ ܠܗ، ܡܡܛܚ ܠܗ ܒܚܕܐ ܐܘܪܚܐ ܩܕ ܗܡ ܚܡܠܢܬܐ ܗܘܝ ܓܘܗ، ܗܡ ܡܕܥܚ ܠܗܘܢ ܒܘܬ ܕܝܢ ܡܢܝ ܝܘܚ ܘܫܪܟܐ. ܡܝܩܪܐ ܕܢܚܐ، ܐܢ ܒܥܝܬܘܢ ܗܘܡܙܡ ܠܘܟܘܢ ܒܘܬ ܕܘܟܬܐ ܕܩܕ ܝܠ̈ܐ ܙܥܘܪ̈ܐ ܡܝܬܝܬܘܢ ܬܡܐ ܡܠܘܦܝܬܘܢ، ܘܚܕܟܡܐ ܫܟܠ̈ܐ ܙܪܘܙܐ ܝܢܐ ܝܢ ܡܘܕܝ ܡܢܕܝܢ̈ܐ ܙܪܘܙܐ ܝܢܐ، ܐܢ ܒܥܝܬܘܢ ܐܙܠܚ ܡܢ ܩܘܪܒܐ ܐܢ ܡܚܙܝܡܘܢ ܠܗ، ܐܢܝ ܒܢܝ̈ ܐܘܡܬܢ ܩܕ ܒܚܙܝܐ ܝܢܐ ܝܕܥܝ ܩܕ ܐܚܬܘܢ ܓܘ ܕܐܗܐ ܫܘܬܦܘܬܐ ܕܐܝܢܢܐ ܡܘܕܝ ܦܘܠܚܢܐ ܥܒܕܐ ܝܬܘܢ. ܒܟܠ ܚܕܘܬܐ، ܘܗܪ ܒܚܫܒܢ ܗܪ ܚܕܪܚ ܓܘ ܫܘܬܦܘܬܐ ܒܓܢܗ، ܡܚܙܚ ܠܗ ܫܘܬܦܘܬܐ ܩܐ ܕܝܘܟܘܢ ܘܗܪ ܗܝ ܥܕܢܐ ܒܗܡܙܡܚ ܒܕܝܗ. ܐܝܟ ܚܙܝܐ ܝܬܘܢ ܠܐܟܐ ܝܠܗ ܬܘܢܐ ܓܘܪܬܐ، ܠܐܟܐ ܟܐ ܓܡܥܚ families، ܘܗܪ ܗܝ ܥܕܢܐ ܝܠ̈ܐ ܙܥܘܪ̈ܐ ܐܝܬ ܠܗܘܢ ܬܘܢܐ ܕܓܢܝܗܝ، ܐܘܬܓܐ ܕܓܢܝܗܝ. ܠܐܟܐ ܝܗܘܝ ܝܬܝܒܐ ܐܒܗ̈ܐ ܘܚܡܠܐ ܡܘܚܕܕܐ ܘܓܘ ܕܐܗܐ ܬܘܢܐ ܟܐ ܫܩܠܐ ܡܓܢܬ̈ܐ. ܘܠܐ ܪܓܫܝ ܩܕ، ܝܥܢܝ ܟܐ ܒܢܘܢܝܗܝ ܩܡ ܐܝܕܐ ܘܐܩܠܐ ܝܢܐ، ܟܐ ܚܡܠܝ ܩܐ ܓܢܝܗܝ ܘܗܪ ܗܝ ܥܕܢܐ ܒܢܘܢܝܗܝ ܓܘ ܕܗܝ ܬܘܢܐ ܐܚܪܬܐ ܝܠܗ. ܐܝܟ ܚܙܝܐ ܝܬܘܢ، ܝܥܢܝ ܟܐ ܫܘܬܦܘܬܐ ܙܐ ܥܒܝܕܚ ܠܗ ܐܝܟ ܚܕ ܒܝܬܐ، ܝܥܢܝ ܡܘܬܒܚ ܘܪܕܐ ܘܫܪܟܐ ܘܝܥܢܝ ܥܒܝܕܚ ܠܗ ܚܕ ܦܨܠܐ ܩܕ ܐܢܫܐ ܪܓܫ ܩܕ ܓܘ ܒܝܬܐ ܕܓܢܗ ܝܠܗ. ܝܥܢܝ ܫܒܘܩ ܡܢܘܟܘܢ، ܡܢ ܕܐܗܐ ܫܘܬܦܘܬܐ ܕܐܝܢܢܐ، ܚܕ ܫܘܬܦܘܬܐ ܐܚܪܬܐ ܝܢ ܐܢܫ̈ܐ ܐܚܪ̈ܢܐ ܠܐ ܐܬܝ ܠܗ، ܚܕ ܐܚܟܝ ܩܕܝ ܠܗܘܢ ܒܐܝܕܐ ܕܝܘܟܘܢ ܠܐ ܐܚܬܘܢ ܐܫܘ ܠܗ ܒܐ. ܐܗܐ ܫܘܬܦܘܬܐ ܕܝܢ ܝܠܗ، ܒܢܝܢܐ ܝܥܢܝ ܕܝܢ ܝܠܗ ܐܚܟܝ، ܐܝܢܐ ܥܕܢܐ ܕܝܢܐ ܗܘܝܐ ܩܐ ܛܘܦܣܐ ܛܠܝܒܘܬܐ، ܐܢ ܝܢܐ ܦܪܩܐ ܝܢܐ ܡܢ ܡܕܪܣܐ، ܡܢܕܝ ܒܥܝ ܫܩܠܝ ܠܗ ܒܝܬ ܟܪܝ، ܝܗܒܚ ܠܗ ܩܐ ܕܝܗ. ܠܐܟܐ ܒܚܙܝܐ ܝܘܚ ܠܓܘܕܐ، ܟܬܝܒܐ ܝܬܘܢ ܒܝܬ ܨܡܚܐ، ܒܝܬܘܬܝܐ ܕܐܝܢܢܐ. ܝܥܢܝ، ܠܐܟܐ ܐܢܬ ܗܘܡܙܡ ܠܢ ܒܘܬ ܕܝܗ ܩܕ ܫܘܬܦܘܬܐ ܝܠܗ ܩܐ family، ܘܬܡܐ ܚܒܫܐ ܝܢܐ ܟܠܗ ܡܢ ܝܠܕ̈ܐ ܙܥܘܪ̈ܐ ܘܗܠ ܐܢܝ ܓܘܪ̈ܐ ܒܫܢ̈ܐ ܕܝܢܐ ܝܬܝܒܐ تقاعد، ܝܢ pension. ܚܒܪ̈ܢܐ ܐܝܟ ܝܘܠܦܢܐ، ܬܫܥܝܬܐ، ܐܘܡܬܐ ܘܫܪܟܐ، ܝܥܢܝ ܚܒܪ̈ܢܐ، ܘܐܬܐ ܝܠܗ ܒܦܠܓܐ. ܝܥܢܝ، ܕܐܢܝ ܡܢܕܝܢ̈ܐ ܐܚܢܢ ܦܠܚܚ ܐܠܗ، ܝܥܢܝ ܢܝܫܐ ܕܫܘܬܦܘܬܐ ܝܠܗ. ܢܝܫܐ ܕܫܘܬܦܘܬܐ ܝܠܗ ܚܕ ܫܘܦܐ ܕܓܡܥܚ ܓܘܗ ܘܚܡܠܚ ܓܘܗ، ܗܪ ܗܝ ܥܕܢܐ ܡܠܦܚ ܠܗܘܢ ܒܢܘܢ̈ܢ ܘܥܠܝܡ̈ܢ ܩܕ ܩܝܡܝ ܓܘ ܚܕ ܫܘܦܐ ܡܠܝܐ ܡܢ ܐܘܡܬܢܝܘܬܐ ܘܚܘܒܐ ܘܡܢܬܝܬܐ ܘܝܘܠܦܢܐ ܙܐ. ܡܝܩܪܐ ܕܢܚܐ، ܐܝܟ ܕܒܚܙܝܐ ܝܘܚ ܒܬܪ ܚܨܐ ܕܝܘܟܘܢ ܐܝܬܢ ܒܝܬ ܒܫܠܬܐ ܬܢܚ، مطبخ ܐܡܪܝܬܘܢ. ܠܐܟܐ ܟܠ ܐܢܫܐ ܩܕ ܒܥܝ ܚܕ ܡܢܕܝ ܫܬܐ ܘܐܟܠ ܠܙܡ ܦܪܥ، ܡܣܒܒ ܒܗܡܙܡܬܐ ܐܡܪܘܟܘܢ ܟܠ ܚܕ 20 ܟܪܘܢܐ ܒܬ ܦܪܥ. 20 ܟܪܘܢܐ ܩܐ ܕܐܢܝ ܕܝܢܐ pension. ܐܗܐ ܝܘܡܐ ܕܣܒ̈ܐ ܐܡܪܚ، ܝܘܡܐ ܕܣܒ̈ܐ، ܢܝܫܢ ܝܠܗ ܠܐ ܝܠܗ ܩܢܝܬܐ ܡܢ ܒܬܪܗ. ܝܥܢܝ بالعكس، ܐܚܢܢ خسارة ܐܝܬܢ ܒܬܪ ܕܐܗܐ، ܐܝܢܐ ܩܢܝܬܢ ܝܠܗ ܩܕ ܓܡܥܝܐ ܝܢܐ، ܚܡܠܐ ܝܢܐ ܘܙܪܥܐ ܚܕܘܬܐ ܓܘ ܠܒܐ، ܐܗܐ ܝܠܗ ܩܐ ܕܝܢ ܩܢܝܬܐ. ܫܘܬܦܘܬܐ ܠܐ ܝܠܗ ܚܕ ܫܘܦܐ ܕܐܢܫܐ ܓܪܓ ܩܢܐ ܡܢ ܒܬܪܗ. ܝܥܢܝ ܡܢ ܙܘܙ̈ܐ ܓܒܐ. ܫܘܬܦܘܬܐ ܝܠܗ ܒܝܬܐ ܕܟܠܢ. ܒܬ ܓܪܒܚ ܩܕ ܦܠܛܚ ܪܫܐ ܒܪܫܐ، ܐܗܐ ܝܠܗ ܗܘܝܐ ܡܢܬܝܬܐ ܩܐ ܚܕ ܫܘܬܦܘܬܐ. ܝܠܗ ܩܕ ܩܢܚ ܠܗܘܢ ܗܕܡ̈ܢ ܩܕ ܗܘܝ ܚܕܝܐ، ܗܘܝ ܚܡܝܠܐ ܘܐܙܠܝ ܒܝܬܐ ܙܐ، ܝܥܢܝ ܬܘܝܐ ܚܕ ܬܘܚܪܢܐ ܟܣܠܗ. ܒܫܠܢܬܐ، ܝܘܡܐ ܕܚܕܒܫܒܢ̈ܐ ܩܐ ܛܘܦܣܐ، ܡܢ ܓܡܥܚ ܙܐ ܠܐܟܐ families ܘܢܝܫܢ ܝܠܗ ܩܕ، ܝܥܢܝ ܟܠܦܬܐ ܠܐ ܒܠܓܝ ܓܘ ܒܝܬܘܬܐ ܒܒܫܘܠܐ ܘܡܛܠܩܝ ܠܗ ܥܕܢܝܗܝ ܟܠܗ ܝܘܡܐ. ܦܒܥܝܚ ܠܗܕܟܐ ܩܕ ܬܪܝ ܡܢ ܟܠ family، ܟܠ ܫܒܬܐ ܢܦܠ ܕܘܪܐ ܕܝܗܝ، ܐܢܝ ܒܫܠܝ ܡܐܟܘܠܬܐ. ܘܐܢܝ ܐܚܪ̈ܢܐ ܦܠܛܝ ܚܕܪܝ ܘܗܠ ܗܘܝܐ ܥܕܢܐ ܕܟܘܬܪܐ ܒܚܬ ܓܡܥܚ ܠܐܟܐ ܟܠܢ ܝܐܟܠܚ ܡܘܚܕܠܐ ܘܝܚܡܠܚ ܘܝܛܥܠܚ bingo ܘܪܩܕܚ ܘܙܡܪܚ ܘܝܠ̈ܐ ܙܥܘܪ̈ܐ ܕܝܢ ܝܗܘܝ ܚܡܠܐ ܩܐ ܓܢܝܗܝ ܙܐ. ܒܕܐܗܐ ܦܨܠܐ ܝܥܢܝ ܥܒܕܚ ܩܕ ܝܘܡܐ ܕܝܠܗ ܐܢܫܐ off ܡܢ ܦܘܠܚܢܐ، ܠܐ ܡܛܠܩ ܠܗ ܟܠܗ ܥܕܢܐ ܒܦܘܠܚܢܐ ܕܒܝܬܐ، ܒܠ ܝܥܢܝ ܬܗܘܐ ܫܘܦܐ ܩܐ ܚܡܠܢܐ ܙܐ. ܚܕ ܡܢܝܚܬܐ ܝܠܗ، ܠܐܟܐ ܚܕ ܚܡܠܝ ܚܕ ܒܕܗܘ ܐܚܪܢܐ. ܠܐܟܐ ܒܚܙܝܐ ܝܘܚ ܠܓܘܕܐ ܚܕ ܫܟܠܐ ܪܒܐ ܫܦܝܪܐ ܐܝܬܠܘܟܘܢ، ܡܘܬܒܬܘܢ ܡܢܕܪܫ ܟܬܝܒܬܘܢ ܒܝܬ ܨܡܚܐ ܒܝܬܘܬܝܐ ܕܐܝܢܢܐ. ܟܘܝܐ ܚܕ ܦܘܫܩܐ ܝܗܒܝܬܘܢ ܒܘܬ ܕܐܗܐ؟ ܝܠܗ ܓܘ British Museum ܗܠܒܬ. ܘܐܝܬܢ ܚܕ ܠܘܚܐ ܙܐ ܓܘ British Museum ܐܢ ܐܙܠܝܬܘܢ ܚܙܝܬܘܢ ܝܠܗ. ܐܚܢܢ ܝܘܚ ܡܘܬܒܐ ܢܝܫܢܩܐ ܝܢ logo ܕܫܘܬܦܘܬܐ ܕܝܢ، ܡܘܬܒܠܗ ܬܡܐ، ܘܝܥܢܝ ܚܕ ܫܟܠܐ ܝܠܗ ܩܕ ܗܡ ܡܚܙܝܚ ܬܫܥܝܬܐ ܕܝܢ ܩܕ ܐܪ̈ܚܐ ܕܝܢܐ ܐܬܝܐ ܠܐܟܐ. ܘܚܕ ܫܟܠܐ ܣܘܕܢܐ ܝܠܗ ܒܚܫܒܐ. ܪܒܐ ܣܘܕܢܐ. ܫܢܬܐ 2012 ܘܫܢܬܐ 2013 ܙܐ، ܬܪܝ ܫܢ̈ܐ ܒܬܪ ܐܘܚܕܕܐ ܩܡ ܦܪܫܝ ܠܢ ܫܘܬܦܘܬܐ ܩܕܡܝܬܐ ܓܘ ܣܘܝܕܢ. ܩܕ ܒܥܒܕܝܬ̈ܐ ܨܦܝܝ ܕܝܢܐ ܥܒܕܐ ܘܝܥܢܝ ܢܝܫܐ ܕܝܢ ܘܫܪܟܐ. ܝܥܢܝ ܟܬܝܒܐ ܓܘܗ ܩܡܘܕܝ ܦܪܫ ܠܗܘܢ ܫܘܬܦܘܬܢ ܡܢ ܟܠܗ ܫܘܬܦܘܝܬ̈ܐ. ܘܝܠܗ ܚܕ ܚܕܘܬܐ ܗܠܒܬ ܪܒܐ ܓܘܪܬܐ ܩܐ ܕܝܢ ܘܫܘܗܪܐ ܝܠܗ ܘܒܚܕܝܐ ܝܘܚ ܩܕ ܚܕ ܕܫܢܐ ܐܬܐ ܠܢ. ܘܒܕ ܝܗܒܐ signals ܩܐ ܫܘܬܦܘܝܬ̈ܐ ܐܚܪ̈ܢܐ ܩܕ ܦܠܚܝ ܠܚܕ ܗܕܟܐ ܢܝܫܐ ܣܒܒ ܡܢܬܝܬܐ ܝܠܗ ܩܐ ܟܠܗ ܐܘܡܬܢ. ܠܐܟܐ ܓܘ ܕܐܝܐ ܐܘܬܚ، ܝܗܘܢ ܐܢܐ ܝܬܝܒܐ ܓܘܗ، ܐܝܬܢ ܫܘܠܢ̈ܐ ܕܚܘܫܒܢܝܐ ܘܫܪܟܐ ܘܬܓܒܪ̈ܝܬܐ ܘܡܪܝܙܬܐ، ܣܡܐ ܙܘܕܐ ܠܐܟܐ ܝܥܒܕܢ. ܒܚܪܬܐ ܙܐ ܚܕ ܐܬܐ ܫܟܠܐ ܩܐ ܛܘܦܣܐ، ܝܗܒܐ ܠܗ ܚܕ ܪܡܙܐ ܕܝܠܗ ܣܘܪ ܘnature، ܟܝܢܐ. ܡܠܟܐ ܢܡܪܘܕ. ܩܒܘܠܐ ܝܠܗ ܒܫܝܢܐ ܐܢܝ ܕܝܢܐ ܒܐܬܝܐ. ܝܥܢܝ ܐܘܪܝ ܚܙܐ ܠܗ. ܝܥܢܝ ܦܬܝܚܐ ܝܠܗ ܕܪ̈ܥܢܢܐ، ܐܡܪܐ ܒܫܝܢܐ ܝܬܘܢ ܐܬܝܐ. ܗܠܒܬ ܐܕܝܐ ܚܕ ܩܠܐ ܒܐܬܝܐ ܝܠܗ ܓܘ ܚܕ ܕܘܟܬܐ ܐܚܪܬܐ ܦܘܠܚܢܐ ܝܢܐ. ܘܝܢܐ ܦܘܠܚܢܐ، ܝܐ ܓܘ ܓܙܕܢ ܫܒܒܢ، ܘܝܢܐ ܒܙܝܐ ܓܘ ܕܐܢܝ. ܩܦܣܐ ܕܛܝܪܐ ܕܗܡܙܡ ܠܢ ܒܕܝܗ. ܟܠ ܝܠ̈ܐ ܣܘܪ̈ܐ ܙܪܘܙܐ. ܐܢܝ ܟܠ ܝܠ̈ܐ ܣܘܪ̈ܐ، ܝܥܢܝ ܐܘܦ ܬܪܨܬܝܗܝ، ܒܢܝܬܝܗܝ، ܡܚܝܐ ܒܙܡܪ̈ܐ ܘܫܪܟܐ، ܟܠ ܝܠ̈ܐ ܣܘܪ̈ܐ ܥܒܕܝ ܠܗܘܢ، ܡܢ ܕܐܒܗܝܗܝ. ܟܐ ܓܡܥܚ ܠܗܘܢ ܠܐܟܐ، ܟܐ ܒܫܠܚ ܡܐܟܘܠܬܐ ܘܝܥܒܕܚ activities ܐܚܪ̈ܢܐ. ܐܘܦ ܩܐ ܝܠ̈ܐ ܣܘܪ̈ܐ ܟܠܗ ܚܘܪܝܬ، ܝܥܢܝ ܟܐ ܝܗܒܚ ܠܗ. ܟܐ ܡܝܬܚ ܐܢܫ̈ܐ ܝܠܝܦ̈ܐ ܒܬ ܛܝܪ̈ܐ، ܟܐ ܗܡܙܡܝ ܒܬ ܛܝܪ̈ܐ، ܝܢ ܒܬ nature، ܘܒܘܩܪ̈ܐ ܐܢ ܗܘܝ ܠܗܘܢ ܟܐ ܒܩܪܝ ܠܗܘܢ ܘܟܠ ܡܢܕܝ ܒܬ ܗܘܐ ܦܝܫܐ ܗܘܐ ܓܘܘܒܐ. ܒܚܪܬܐ ܐܢܝ ܡܬܝ ܠܗܘܢ ܩܡ ܬܪܥܐ، ܘܟܠ ܚܕ ܚܙܝܐ ܝܬܘܢ ܫܡܐ ܟܬܒܐ ܝܠܗ ܐܠܗ. ܩܕ ܝܕܥܝ ܐܗܐ ܡܢܕܝ ܐܢܝ ܝܢܐ ܛܘܪ̈ܣܐ. ܘܡܬܘܝܐ ܝܢܐ ܩܡ ܬܪܥܐ ܩܕ ܓܪܘܣܝ ܐܢܝ، ܒܠܟܐ ܡܚܙܝ ܩܐ ܒܢܘܢ̈ܐ، ܐܢ ܗܘܝ ܠܗܘܢ ܒܢܘܢ̈ܐ، ܘܐܝܐ ܕܐܡܪܝ ܗܘܐ ܐܢܐ ܡܢ ܛܘܪ̈ܣܐ ܘܫܪܟܐ، ܝܥܢܝ ܗܘܐ ܚܕ ܬܘܚܪܢܝܐ. ܝܥܢܝ ܡܥܢܝܘܟܘܢ ܐܝܐ ܝܠܗ ܩܕ ܐܢܝ ܛܪܘܣܐ ܝܢܐ ܡܬܘܝܐ ܝܢܐ ܩܡ ܬܪܥܐ، ܝܥܢܝ ܛܝܪܐ ܐܬܝܐ ܬܦܝܩܐ. ܝܐ، ܝܐ، ܗܐ، ܗܕܟܐ. 114 ܩܦܣܐ ܛܘܪ̈ܣܐ ܚܠ ܗܕܝܐ. ܘܫܘܦܢ̈ܐ ܕܐܟ ܡܘܬܒܐ ܝܘܚ ܡܘܬܒܐ ܠܗ ܓܘ ܕܐܗܐ map. ܩܐ ܛܘܦܣܐ ܫܢܬܐ ܕ2011، 35 ܥܕܢܐ ܥܒܕ ܗܘܐ ܠܢ، ܡܘܬܒܐ ܠܢ ܟܠܗ ܠܕܐܗܐ ܫܘܦܐ. ܝܠܗ ܚܕܐ ܕܘܟܬܐ، ܝܠܗ ܥܢܢ̈ܐ ܟܠܗ. ܡܝ̈ܐ ܕStockholm ܟܠܗ ܡܐܟܐ ܐܬܝ، ܕܫܬܝܐ ܡܐܟܐ ܐܬܝ. ܐܝܓܗ ܬܡܐ ܝܘܚ ܡܘܬܒܐ ܪܒܐ ܚܙܝ ܠܗܘܢ، ܝܥܢܝ ܗܘܝ ܗܡܙܘܡܐ positive ܒܬ ܐܬܘܪ̈ܝܐ ܘܫܘܬܦܘܝܬ̈ܐ ܓܝ ܕܐܬܘܪ̈ܝܐ. ܠܐܟܐ ܐܝܬܢ ܒܝܬܐ ܕܣܒ̈ܐ، ܬܡܐ ܓܝ ܝܘܚ ܡܘܬܒܐ، ܐܢܐ ܫܢܬܐ ܕ2013 ܡܘܬܒܐ ܠܢ ܚܕ ܣܗܡܐ ܠܐܟܐ، ܘܚܕ ܣܗܡܐ ܠܐܟܐ، ܘܚܕܟܡܐ ܐܚܪܢܐ ܓܝ ܠܐܟܐ. ܫܢܬܐ ܬܡܐ ܡܘܬܒܐ ܠܢ 41 ܥܕܢܐ، ܫܢܬܐ ܕ2013، ܫܢܬܐ ܕܥܒܪܐ. ܫܢܬܐ ܕ2012 ܡܘܬܒܐ ܠܢ 38 ܩܦܣ̈ܐ، ܘܐܢܝ ܡܘܬܒܐ ܠܢ ܠܕܐܗܐ ܣܗܡܐ. ܗܠ ܐܝܬܢܐ ܝܠܗ ܟܕ ܝܢܐ ܛܪܝܐ ܚܫܐ ܩܐ ܬܘܡܒܐ، ܚܕ ܫܘܦܐ ܝܠܗ ܠܐܟܐ، ܟܐ ܚܙܝ ܠܗܘܢ ܬܡܐ ܒܐܘܪܚܐ. ܘܐܢܝ ܐܚܪ̈ܢܐ ܣܗܡܐ ܙܘܕܐ ܝܢܐ ܛܘܫܝܐ ܓܘܝܐ ܓܘ ܐܝܠܢ̈ܐ. ܘܡܠܝܐ ܗܘܝ ܣܘܦܪ̈ܐ ܘܛܘܪ̈ܣܐ ܝܢܐ. ܠܐܟܐ ܐܝܬ ܐܘܪܚ ܫܪܚܚ ܠܗܘܢ ܨܘܠܢ. ܣܒܒ ܚܙܝܐ ܝܬܘܢ، ܡܘܬܚ ܠܐܪܥܐ، ܦܪܝܣܚ، ܡܘ ܐܡܪܝ ܠܗ؟ ܦܣܬܐ. ܚܠܝ ܐܚܢܢ ܝܐܡܪܚ ܠܗ. ܐܝ، ܚܠܝ. ܩܡܘ؟ ܣܒܒ ܝܠ̈ܐ ܙܥܘܪ̈ܐ ܪܒܐ ܓܗ̈ܐ ܕܡܟܝ ܠܐܪܥܐ، ܘܝܬܒܝ ܠܐܪܥܐ ܘܫܪܟܐ. ܠܐܟܐ ܗܘܝ ܝܬܝܒܐ ܝܠ̈ܐ ܙܥܘܪ̈ܐ، ܐܝܬܢ leaders ܡܢܝܗܝ، ܟܐ ܡܚܙܝ ܠܗܘܢ ܩܐ ܛܘܦܣܐ، ܗܕܝܐ ܩܪܒܘܢܐ ܥܕܢܐ ܕܥܐܕܐ ܝܠܗ، ܐܝܬ ܠܗܘܢ ܟܠ ܚܕ ܡܢ ܕܐܢܝ ܨܢܕܘܩ̈ܐ ܟܐ ܡܬܝ ܠܗܘܢ ܡܢܕܝܢ̈ܐ ܕܝܗܝ ܬܡܐ. ܛܪܘܨܐ ܝܢܐ ܗܕܟܐ ܡܢܕܝ ܕܥܐܕܐ، ܡܘܚܕܪܐ. ܟܠܢ ܝܠ̈ܐ ܙܥܘܪ̈ܐ ܩܐ ܓܢܝܗܝ ܐܝܬ ܠܗܘܢ ܚܕ ܫܘܦܐ. ܐܝܬ ܠܗܘܢ ܟܠ ܚܕ ܡܢܝܗܝ ܐܝܬ ܠܗ ܚܕ ܫܘܦܐ ܕܓܢܗ. ܘܛܘܪܨܐ ܝܠܗ ܟܠ ܚܕ ܩܐ ܓܢܗ، ܘܪܩܐ ܩܐ ܛܘܦܣܐ ܐܢܝ ܕܦܝܫܝ ܪܘܦܝܐ ܟܐ ܡܠܦܚ ܠܗܘܢ ܩܕ ܕܐܟܝ ܡܨܝ ܡܦܠܚܝ ܠܗܘܢ ܩܕ ܗܘܐ ܚܕ ܡܢܕܝ ܫܦܝܪܐ ܒܕܝܗ. ܠܐܟܐ ܝܠܗ ܡܚܙܘܝܐ ܩܕ ܣܘܝܕܝܐ، ܐܢ ܓܘ Sweden ܘbackground ܕܝܗ ܝܠܗ ܐܬܘܪܝܐ، ܛܪܘܨܐ ܝܢܐ ܘܗܡܙܘܡܚ ܒܕܝܗ ܓܝ. ܩܕ وطن ܕܝܢ ܝܠܗ، ܗܡܙܡܚ ܠܗܘܢ، ܐܡܪܚ ܠܗܘܢ وطن ܕܝܢ ܝܠܗ ܒܝܬ ܢܗܪܝܢ. ܣܒܒ ܒܝܬ ܢܗܪܝܢ ܐܝܢ ܣܝܪܢ ܝܠܗ ܒܝܬ ܐܘܚܕܠܐ، ܒܚܫܒܢ ܪܒܐ ܓܗ̈ܐ، ܪܒܐ ܡܢܢ ܓܝ ܥܒܕܝ ܠܗ ܚܠܛܐ، ܩܕ ܝܡܪܝ وطن ܕܝܢ ܝܠܗ عراق، ܝܢ ܚܕܟܡܐ ܝܡܪܝ وطن ܕܝܢ ܝܠܗ سوريا، ܝܡܪܝ وطن ܕܝܢ ܝܠܗ إيران. ܐܢܐ ܒܚܫܒܢ ܐܘܐ ܡܢܕܝ ܟܠܦܢ ܝܠܗ ܡܘܚܕܠܐ. ܣܒܒ ܠܐ ܝܘܚ ܒܝܕܥܝܐ، ܝܥܢܝ، ܒܠܟܐ ܬܕܝܐ عراق ܠܟܠܦܐ ܬܠܬܐ ܩܛܥ̈ܐ ܐܚܪ̈ܢܐ. طيب، ܐܚܢܢ ܓܘ ܕܐܢܝ، ܐܝܢܝ ܝܠܗ ܗܘܝܐ وطن ܕܝܢ، ܗܠ ܝܠܗ ܐܘܬ ܝܠܗ ܒܦܠܓܐ، ܝܢ ܐܘܬ ܝܠܗ ܬܝܡܢܐ، ܝܢ ܓܪܒܝܐ، ܒܝܕܥܝܐ ܝܬܘܢ ܝܥܢܝ ܕܐܟܝ ܝܠܗ ܗܘܝܐ ܐܢܝ وطن̈ܐ ܚܕ̈ܬܐ ܐܡܪܚ. ܗܝܓܗ ܩܐ ܒܘܬ ܗܕܟ ܩܕ ܟܠܢ ܐܣܝܪܚ ܒܝܬ ܐܘܚܕܠܐ، ܓܪܓ ܡܠܦܚ ܠܗ ܒܢܘܢ̈ܢ ܘܡܠܦܚ ܠܗ ܓܢܢ، ܐܢܐ ܒܚܫܒܢ ܩܕ ܐܡܪܚ وطن ܕܝܢ ܝܠܗ ܒܝܬ ܢܗܪܝܢ. ܫܠܡܐ ܠܟܝ ܡܝܩܪܬܐ ܚܡܝ. ܪܫܝ ܘܬܪܘܝ ܥܝܢܝ، ܪܒܐ ܒܣܝܡܐ. ܐܠܗܐ ܚܡ ܪܫܟܝ ܘܐܠܗܐ ܚܡ ܒܪܬ ܥܝܢܟܝ. ܗܡܫܐ ܗܘܝܬ ܠܥܠ ܡܢ ܪܫܐ ܕܝܠܕ̈ܟܝ، ܢܘܓ̈ܟܝ ܘܢܬܝܓ̈ܟܝ. ܬܢܝ ܝܘܢ ܡܢܝ ܝܠܗ ܡܝܩܪܬܐ ܚܡܝ. ܡܕܥܝܡܘܢ ܠܗ ܩܐ ܟܠ ܕܐܢܝ ܒܢܝ̈ ܐܘܡܬܢ. ܝܘܢ ܝܡܐ ܕܕܢܚܐ. ܗܝܠܢܐ. ܗܝܠܢܐ. ܫܡܐ ܕܒܒܝ ܐܒܪܗܡ. ܘܐܬܝܬܐ ܡܢ عراق ܝܘܢ ܐܢܝ ܪܩܢܝܬܢ ܡܢ ܒܓܕܕ. ܘولادة ܕܝܝ ܓܘ ܥܡܝܕܝܐ ܠܐ ܝܠܗ، ܝܥܢܝ ܠܐ ܢܒܝܬܐ ܓܘ عراق. ܘܐܚܘܢܘ̈ܬܐ، ܐܫܬܐ ܐܚܘܢܘ̈ܬܐ، ܚܕ ܬܠܬܐ ܚܬܘ̈ܬܐ ܘܬܠܬܐ ܐܚܘܢܘ̈ܬܐ. ܫܡܐ ܕܐܚܘܢܝ ܗܘ ܓܘܪܐ ܝܗܘܐ ܚܘܫܒܐ، ܘܫܡܐ ܕܚܬܝ ܕܒܬܪܗ ܝܗܘܐ ܝܣܡܐ ܓܘ ܐܡܪܝܟܐ ܝܠܗ، ܘܫܡܐ ܕܐܚܘܢܝ ܝܗܘܐ ܐܘܕܝܫܘ، ܓܘܪܐ ܕܐܝܐ ܒܟܬ ܐܚܘܢܝ ܝܠܗ، ܘܚܬܝ ܐܠܝܫܒܥ، ܘܫܡܫܐ ܙܝܥܐ، ܓܘ ܚܒܕܐ ܝܠܗ، ܚܕ ܐܚܘܢܝ ܐܚܪܢܐ، ܐܠܗܐ ܡܢܝܚ ܠܗ، ܡܢܝܚܐ ܝܠܗ. ܐܠܗܐ ܡܢ. ܘܐܝܬܠܝ ܐܢܐ ܬܡܢܝܐ ܝܠ̈ܐ. ܐܠܗܐ ܡܢ. ܚܡܫܐ ܒܢܘܢ̈ܐ ܘܬܠܬܐ ܒܢܬ̈ܐ. ܐܠܗܐ ܢܛܪ ܠܗ. ܒܣܝܡܐ. ܐܠܗܐ ܢܛܪ ܕܝܘܟ. ܚܘܒ، ܗܩܝ ܒܘܬ ܕܗܝ ܕܘܟܬܐ ܕܩܕ ܒܪܝܬܐ ܝܘܬ ܓܘܗ. ܠܐ ܬܚܪܢ. ܠܐ ܬܚܪܬ، ܠܐ، ܠܐ ܬܚܪܢ، ܣܪܬܐ، ܨܠܝܬܐ، ܨܠܝܚ ܠܒܓܕܕ. ܗܝ، ܠܒܓܕܕ. ܒܒܟܝ ܝܡܟܝ ܡܐܝܟܐ ܝܬܝܒܐ، ܗܪ ܓܢܗ ܕܒܓܕܕ ܝܗܘܐ، ܝܢ ܓܘ ܥܡܝܕܝ ܝܢܐ ܝܬܝܒܐ ܡܢ ܕܘܟܢ̈ܐ ܐܚܪ̈ܢܐ؟ ܝܡܝ ܒܪܢܝܬܐ ܝܠܗ. ܒܪܢܝܬܐ. ܗܐ. ܘܒܒܝ ܛܝܪܝܐ ܝܗܘܐ. ܗܐ. ܝܥܢܝ ܒܪܢܝܬܐ، ܒܪܢܫ ܒܪܘܪ، ܒܪܘܪ. ܒܪܘܪ، ܒܪܘܪܢܝܬܐ. ܒܪܘܪܢܝܬܐ. ܗܐ. ܐܝܢܐ ܒܒܝ ܠܐ، ܒܒܝ ܛܝܪܝܐ. ܢܒܠܬܐ، ܗܐ، ܢܒܠܬܐ ܝܗܘܐ. ܫܡܐ ܕܡܬܐ ܕܝܡܝ ܡܐܝܐ ܝܗܘܐ. ܘܫܡܐ ܕܡܬܐ ܕܒܒܝ ܛܝܪܐ ܝܗܘܐ، طبعاً ܛܝܪܝܐ ܝܗܘܐ. ܛܝܪܝܐ. ܛܝܪܝܐ، ܗܐ. ܗܩܝ ܒܘܬ ܒܓܕܕ، ܡܘ ܒܬ ܚܪܬ ܡܢ ܣܘܪܝܬܐ ܚܫ ܠܟܝ ܡܕܪܣܐ؟ ܒܠܐ ܚܫ، ܠܐ، ܒܠܐ. ܠܐ ܩܪܝ ܠܟܝ؟ ܠܐ، ܒܠܐ ܠܐ ܩܪܐ ܠܝ. ܐܝܓܗ ܠܐ ܡܩܪܝ ܗܘܐ ܒܢܬ̈ܐ. ܠܐ ܡܩܪܝ ܗܘܐ ܠܗ. ܠܐ ܩܪܝ ܗܘܐ قانون. ܠܐ، ܠܐ ܙܝܘܐ ܒܢܬ̈ܐ. ܒܢܬ̈ܐ ܠܐ ܩܪܝ. ܡܓܘܪܝ ܗܘܐ ܠܗ ܓܠܕܐ. ܐܡܪܝ 17 ܫܢ̈ܐ ܓܘܪܬܢ ܐܢܐ. 17 ܫܢ̈ܐ. 17 ܫܢ̈ܐ ܓܘܪܬܢ. ܘ18 ܫܢ̈ܐ ܡܘܝܬܢ ܒܪܘܢܝ ܓܘ جورج. ܐܝܐ ܕܝܠܗ ܒܩܝܡܐ ܠܐܟܐ. ܐܢ ܕܝܠܗ ܓܘ ܐܡܪܝܟܐ، ܐܢ ܕܝܠܗ ܟܠ ܕܘܟܐ ܕܝܠܗ. ܟܠ ܚܕ ܒܩܝܡܐ ܝܠܗ ܒܝܠܦܐ ܠܫܢܐ ܡܢ ܕܗܘ ܐܬܪܐ، ܠܐ ܝܠܗ ܗܡܙܘܡܐ. ܗܡ ܚܕܕܐ ܓܘ ܒܝܬܐ ܗܡܙܘܡܐ ܝܠܗ ܐܢܓܠܝܙܝ، ܣܘܝܕܝ، ܟܠ ܕܘܟܐ ܕܝܠܗ ܗܡܙܘܡܐ ܝܠܗ ܠܫܢܐ ܕܗܘ ܠܫܢܐ. ܐܚܪܢܐ ܠܐ، ܠܐ ܚܫܒܬ ܝܠܗ ܨܦܝܝ. ܪܚܩܐ ܝܠܗ ܡܢ ܥܘܡܪ̈ܢܐ، ܒܪܚܩܐ ܝܠܗ ܡܢ ܟܠ ܚܕ ܡܢܕܝ. ܝܥܢܝ ܟܡܐ ܕܝܠܗ ܙܥܘܪ̈ܐ ܡܨܐ ܐܢܫܐ ܒܝܗ. ܢܒܘܠܐ ܠܐ ܝܠܗ ܠܥܘܡܪܐ، ܢܒܘܠܐ ܝܠܗ، ܚܒܛܐ ܝܠܗ ܦܩܕܕܐ. ܚܕܟܐ ܓܪܘܣܐ ܝܠܗ ܠܐ. ܡܘܕܝ ܒܥܝܬ ܬܢܝܬ ܩܐ ܟܠ ܕܐܢܝ ܝܡܬ̈ܐ، ܒܒܘ̈ܬܐ ܩܕ ܐܝܬܠܢ ܓܘ ܕܘܢܝܐ، ܐܕܝ ܩܠܐ ܕܝܟܝ ܪܒܐ ܪܒܐ ܐܢܫ̈ܐ ܨܘܪܬܐ ܕܝܟܝ ܒܚܙܝܐ ܝܢܐ. ܡܘܕܝ ܓܪܓ ܥܒܕܝ ܡܢ ܝܠ̈ܐ ܙܥܘܪ̈ܐ؟ ܡܘܕܝ ܢܣܝܢܐ ܐܝܬܠܟܝ، ܡܘܕܝ تجربة ܐܝܬܠܟܝ ܐܢܬ ܡܢ ܚܝܘܬܟܝ، ܘܐܢܫ̈ܐ ܡܘ ܥܒܕܝ، ܕܐܟܝ ܟܐ ܡܨܚ ܓܢܢ ܚܡܚ ܠܗ، ܐܫܡܢ ܚܡܚ ܠܗ، ܠܫܢܢ ܚܡܚ ܠܗ، ܐܝܬܘܬܢ ܚܡܚ ܠܗ؟ ܠܫܢܐ ܟܠ ܚܕ ܓܢܗ، طبعاً ܕܒܪܚܫܐ ܝܠܗ ܟܠܗ ܠܫܢܐ ܒܥܝܐ ܝܠܗ ܐܢܫܐ ܕܝܠܦ ܠܗ. ܟܠ ܚܕ ܠܫܢܐ ܒܥܝܐ ܒܝܠܦ. ܐܝܢܐ ܠܫܢܐ ܕܓܢܗ ܐܢܫܐ ܚܕ ܡܢܕܝ ܐܚܪܢܐ ܝܠܗ. ܟܠ ܚܕ ܠܫܢܐ ܕܓܢܗ ܕܝܡܐ ܒܨܦܝܝ ܝܠܗ ܡܢ ܟܠ ܚܕ ܡܢܕܝ. ܠܐ ܡܢܫܐ ܝܠܗ، ܓܪܓ ܠܐ ܡܢܫܐ ܝܠܗ. ܓܪܓ ܐܙܠܝ ܡܕܪܣܐ، ܓܪܓ ܝܠܦܝ ܣܘܪܬ، ܐܝܢܐ ܠܐ ܝܠܗ ܗܘܝܐ. ܫܝܢܐ ܘܫܠܡܐ، ܨܚܘܬܐ ܘܣܠܡܬܘܬܐ. ܘܩܠܘܟ ܘܩܐ ܟܠܗ ܕܘܢܝܐ. ܟܪܣܛܝܢ̈ܐ ܘܡܫܠܡܢ̈ܐ ܘܟܠ ܐܢܫܐ، ܟܠ ܚܕ ܐܢܫܐ ܒܥܝܐ ܝܠܗ ܚܝܘܬܐ ܕܗܘܝܐ ܒܣܝܡܬܐ. ܒܣܝܡܬܐ ܪܒܐ، ܙܚܡܬ ܝܘܒܠܢ، ܠܐ، ܥܙܝܙܐ ܪܒܐ ܒܫܝܢܐ. ܗܘܝܬܘܢ ܒܣܝܡ̈ܐ، ܫܒܩܚ ܠܘܟܘܢ ܒܫܝܢܐ. ܒܫܝܢܐ ܥܙܝܙܐ ܓܘ ܥܝܢܝ. ܐܢܐ ܝܘܢ ܝܘܢܝܐ ܒܪܬ ܣܘܠܩܐ ܘܫܡܐ ܕܝܡܝ ܨܘܢܐ. ܡܬܐ ܝܗܘܐ ܫܡܗ ܐܢܘܢܐ. ܘܒܒܝ ܝܡܝ ܡܢܝܚܐ ܝܠܗ. ܝܚ ܗܘܐ ܩܕܡܬܐ ܝܡܝ ܚܝܐ ܝܠܗ ܓܘ ܦܪܡܐ ܕܣܡܝܠܐ. ܚܬܐ ܕܝܗ ܩܝܡܬܐ ܥܒܝܕܬܐ ܗܓܪܐ ܚܫܬܐ ܩܐ ܣܘܪܝܐ، ܘܒܒܝ ܫܩܝܠ ܠܗ ܝܡܝ ܡܘܣܩܐ ܠܗ ܩܐ ܡܘܨܠ. ܦܐ ܣܝܩ ܗܘܐ ܠܗ ܟܡܐ ܕܫܢ̈ܐ ܚܝܚ ܓܘ ܐܢܘܢܐ، شمال عراق. ܐܢܘܢܐ. ܐܢܘܢܐ ܫܡܐ ܕܡܬܐ. ܝܐ. ܐܢܐ ܬܡܢ ܒܪܝܬܐ ܘܓܪܘܣܬܐ. ܒܚܪܬܐ ܚܕ ܐܚܘܢܝ ܩܪܐ ܗܘܐ ܓܘ ܕܗܘܟ ܘܚܕ ܓܘ ܗܒܢܝ ܝܗܘܐ. ܚܪܬܐ ܩܝܡܐ ܐܚܘܢܝ ܡܘܚܒܪܢܝ ܨܠܚ ܩܐ ܗܒܢܝܐ ܐܝܓܗ ܕܓܒܝܪܐ. ܘܦܝܫܐ ܐܚܪܢܐ ܨܠܚ ܠܒܓܕܕ. ܝܡܝ ܘܒܒܝ ܡܢܝܚܐ ܝܠܗ، ܘܐܚܘܢܝ ܓܘܪܐ ܡܢܝܚܐ ܝܠܗ. ܦܝܫܝ ܚܕ ܐܚܘܢܐ ܐܝܬܠܝ ܓܘ ܥܝܪܩ. ܘܐܢܐ ܚܝܢ ܠܐܟܐ. ܐܝܬܠܝ ܚܡܫܐ ܝܠ̈ܐ. ܬܠܬܐ ܐܘܪ̈ܙܐ ܘܬܪܝ ܒܢܬ̈ܐ. ܐܠܗܐ ܢܛܪ. ܒܣܝܡܐ. ܘܫܟܝܪܐ ܫܡܐ ܕܡܪܝܐ، ܚܝܘܬܢ ܨܦܝܝ ܝܠܗ، ܨܚ ܣܠܡܬ ܝܠܗ. ܫܠܡܐ ܩܐ ܐܢܫ̈ܐ ܕܣܘܝܕܢ ܘܩܐ ܐܢܫ̈ܐ ܕܝܠܗ ܒܕܪ، ܫܠܡܐ ܒܝܗܒܢ ܘܒܪܘܟܢ ܥܐܕܐ ܕܟܠ ܚܕ ܟܪܣܛܝܢܐ. ܕܗܘܐ ܨܚ ܣܠܡܬ ܘܚܕܝܐ ܒܚܝܠܐ ܕܡܪܝܐ. ܗܘܝܬܘܢ ܪܒܐ ܒܣܝܡ̈ܐ ܡܝܩܪܬܐ. ܒܣܝܡܐ ܦܬܝ، ܒܣܝܡܐ ܪܒܐ ܘܒܫܝܢܐ ܬܘܬܝ ܡܬܡܐ ܗܠ ܐܟܐ. ܨܘܡܐ.